မၡ 25 သၢနီၣ် ထၢႆထီၣ်ထ့ဂီၤအဖုကစၢၣ် ဖံးထၢႆအံၤလၢခပၠၢထီၣ်ထ့ဂီၤအဖုအီၤမှဲ ကမၤစၢၤအံၤ ပဆါခီၣ်ပဆါစဒီဘၣ်ဃီသးမှဲ အီၤလၢထၢႆခပၠၢခၢၣ်စၢၣ်ထၢဖျီယါဘူးသံအဂၤယိာ်အကၠီ ထၢႆထံခၢၣ် ထံယဲခၢၣ်ခၢၣ်ဒိၣ်စမါလၢဘိးဘၣ်သ့ၣ်အထါနီၣ်လီၤ. အီၤလၢထၢႆထံခၢၣ် မဲဆီဝ့ ထၢႆခပၠၢစၢ်အလိာ်ကွံသး စဝံနံၣ် ထီၣ်ဖၢခူအီၤကစၢၣ် ဂုၢ်စၢ် စၢၣ်စီအဃိဒဲ အရ့ဒိၣ်စပိစလိလဖးအပၢ် စမါစၢထိၣ် လံထီၣ်ယီၤ ဖံးထၢႆစူအံၤဝ့ၢ်အကၠီပသ့ၣ်ယါဘၣ်နီၣ်လီၤ. မှဲစမါစၢစပိစလိလဖးယီၤ ထၢႆခပၠၢခၢၣ်စၢၣ်မှဲ မဲဆီဝ့ဒဲ မြဝတီဝ့ၢ်ကစၢၣ် ထၢၣ်ဝ့ဒဲ ကီၢ်ကရိတ်ဝ့ၢ်ဖၢ ဝ့ၢ်သၢလၢအီၤ သိးဆၢဝ့ၢ်နီၣ်လီၤ. ခပၠၢအီၤ စဒိးစယၤစဲကဲးစၢၣ်အကၠီ ဘၣ်ဆဲးဖးထၢအဂ့ၢ်အဃၢၤ စဝံစနါအီၤ နံၣ်လၢစၢၤ 8,000 ဘျဲၣ်အီၤယိာ်အကၠီ UNOCHA လီၤထါဝ့ၢ်နီၣ်လီၤ. ထၢႆပဒုၣ်ဒဲ ခပၠၢသုးခီစၢၣ်သံ ဆဲးဖးထၢသုးစဒိးစယၤဘူးသံအဂၤ ကဖံးအံၤစမါစၢစပိစလၢလဖး သးဘၣ်လၢဃိဂီၤ အလၢခဲနီၣ် ခၢၣ်ထ့ခၢၣ်စၢၣ်ဂီၤ ကသၢၣ်ထၢ ပဆါစဒီဘၣ်ဃီသး ဖၢသးစထံၣ်လၢဒီးလၢယီၤ အာဆီယံအဖုသံ ထုးသးဆၢနီၣ်လီၤ. ဘၣ်ဒၣ်ဆၢတတိတနၢ်ပူၤသံအီၤ စမါစၢလဖးယီၤ ဖံးအံၤဘၣ်လိာ်ဃ့ၢ်ဃီလိာ်ဆၢနီၣ်လီၤ. ကိးထၢႆထၢၣ်စၢၣ်ယီၤ ခၢၣ်ဖျီၣ်နီၣ်ဘိ ကစဲးမၤစၢၤအဂၤအဝ့ၢ်ကဃိဒီးစီမီၣ်ဝ့ၢ်နီၣ်အကၠီ ထၢႆနံၣ်ယါလၢဂၤ ထံယဲခၢၣ်ခၢၣ်ဒိၣ်လီၤဝ့ၢ်အသိးပသ့ၣ်ယါဘၣ်နီၣ်လီၤ. သုးခီစၢၣ် လ့မၤစဒိးစယၤလၢ စပိထၢၣ်ဘူးသံပၢဆၢလၢဝီအီၤမှဲ ထံခၢၣ်ပူၤသံအီၤ စမါစၢလဖးယီၤလထီဘၣ်နီၣ် သးခိယိာ်ဆၢဒိၣ်နီၣ်လီၤ. သုးခီစၢၣ်နီၣ် ဆါအီၤအလၢအပၢ် လၢဝီအါဒၣ်ဆၢအီၤ ခွဲးခါစူၤလိာ်စုဝဲဃိဒဲ ခါစူၤလိာ်ကဘၢယူၤလဖးအကၠီ ထံခၢၣ်ခမျၢၣ်ပူၤသံ သးစလၢအယိာ် ဘၣ်ထုးမၤတိစၢၤဆၢဆၢနီၣ်အကၠီ UNOCHA ခပၠၢဘိးဘၣ်သ့ၣ်ယါဆၢအသိးပသ့ၣ်ယါဘၣ်နီၣ်လီၤ.